မင်္ဂလာပါခင်ဗျာမော့အစီအစဉ်လေးကနေပြန်လည်ကြိုဆိုလိုက်ပါရယ်ဒီညတင်ဆက်ပေးမယ်ပရလောကဇလံကတော့စာရေးသူဆရာဧကမင်းရဲ့အသေးကောင်ရုပ်ဆောင်နေသည်ဆိုတဲ့ပရလောကဇလံကိုတင်ဆက်ပေးသွားတော့မှာပဲဖြစ်ပါတယ်ဆရာကြီးဦးသားစံတယောက်နေ့ကလှည့်ပြီးတော့စေကိုတာနေတာတနေ့ကနှင်းဝေးရွာကပျောကကညိနေတဲ့လူမမကိုကုသဖို့အတွက်လာပေးနေကြောင်းညာအိတ်ညက်နေလိုက်ပါကုသပေးနေတာနေဝီရွာမှာတညာအိစေကုတာပြီးတဲ့နောက်ပြွန်တစာမျိုးကိုလိုက်ပို့ဖို့အတွက်လှည့်ပြင်စင်းနေဆရာကြီးကပြွန်တစာမျိုးစိတ်ပြန်ကြီးရွက်ကွက်တာဖြစ်ပြီးတော့ဖရိုဒူဒေါ်နော်အီလာနဲ့အိမ်အောင်ကြပြီးတော့ပြွန်တစာမျိုးကနေပြီးတော့စတုံးနောက်ရောင်းသွားပြီးတော့လိုက်ပါသွားရတယ်ဘုဒ္ဓဆန်ကသူရင်သားရင်မောင်နှမ၃ယောက်ရှိတဲ့နဲ့ဆရာကြီးအောက်ညီမနဲ့ညီတို့ကအသက်60ကျော်မှစွန့်ကုန်ကြပြီးဆရာကြီးကအသက်68နှစ်ရှိနေပြီ ဆရာကြီးကအထက်လမ်းပညာကိုသင်ယူထားပြီးတော့ဘိန်းညောဆရာကြီးတူလည်းဖြစ်တယ်။ကျမ်းမာရေးကိစ္စလည်းကုသပေးတယ်လို့အမောင်ပြောကဆုံးကဝေးရွာသူအောက်လန်းမောင်လုံးမောင်ပြအားလုံးကိုနှိမ်နှင်းကုသပေးခဲ့တယ်။ဆရာကြီးကတမိပေါ့မောင်နှမတွေမရှိတော့ပေမဲ့အဲ့ဒီမောင်နှမတွေကမွေးဖွားကြတဲ့တူတူမတွေကတော့ကြံ့ရှိသေးတယ်။အခုတော့တူတယောက်ရဲ့မိန်းမအမျိုးဘက်ကအမောင်ပြောကနဲ့နှောက်ရှက်နေလို့လာရောက်ပင်းဆောင်လာကြောင်းလိုက်ပြီးတော့ကုသပေးနေတာနှင်းဝီရွာကထောက်ခဲ့ပြီးတဲ့နောက်ဆရာကြီးဦးသားဆန်ကတူမဒေါ်အေးမြင့်ကိုသတိရသွားတယ်ဟဲ့ကလေးမင်းလေးကကတုံးရွာကိုမရောက်ဘူးလားဗျာမရောက်ဘူးဗျရွာနဲ့မလှမ်းမကန်းကနေဖြတ်သွားမှာအဘကကတုံးရွာကိုတွားချင်စိပေါက်လာလို့အဲ့ဒီဘက်ကိုလှဲကြုံများရနိုင်မလားဟုတ်ကဲ့ရနိုင်ပါတယ်ဒီအချိန်လဲတွေတွားကြလာကြတစည်းမဟုတ်တစည်းတော့ရနိုင်ပါတယ်အဘကဦးလေးထုံးကပြွန်တစာကားကရောက်ပို့ပြီးဝမှာထားတာအေးအဘကတူမတယောက်ကိုအခုမှသတိရလို့ကြုံတုံခဏဝင်မလားစိတ်ကုန်မိတာအဲ့ဒီရောက်ကိုမရောက်တာ6-6နှစ်ရှိတော့ပြီကျွန်တော်လဲကုံစိမ့်တွေပါမလာရင်တော့အဘကိုလိုက်ပို့ပေးပါတယ်လဲလဲနဲ့ရွာနေကနင်းနေလေးပဲလေလမ်းလျှောက်သွားရင်ဘယ်လောက်ကြာမလဲအလုံးစုံ15မိနစ်လောက်ပဲတိတ်မမွေးတာကောင်းပြီဒါဆိုအဘလမ်းလျှောက်သွားလိုက်မယ်အဲ့ဒီရွာဝင်တဲ့လမ်းစုံရောက်ရင်အဘကိုချပေးဒီလိုနဲ့မကြာခင်မှာပဲကတုတ်ရွာကိုဝင်တဲ့လမ်းကိုတွေ့တာကြောင့်လှဲကိုရပ်ပေးလိုက်တယ်ခါတိုင်းမှာရွာတွေကဖြတ်တယ်အခုနွေးဆိုတော့လှဲလမ်းကိုတိုးအောင်ဖောက်ပြီးတော့မောင်းနေကြတာအေးအေးရပါလေကွယ်ရွာကိုလည်းခြေချင်းပဲချောက်လိုက်မယ်နင်းလေးပဲရှိသေးတာရောင်းဝင်မှာလှဲတဲ့တလုံးစားနှလုံးစားတွေ့ရတယ်9မိနစ်ခန့်ရှောက်ပြီးတဲ့နောက်လမ်းပီးကဲ့ရမှာရှိတဲ့တဲအတွင်းကိုဝင်လိုက်တယ်ရေငက်တာကြောင့်အမောပြေရေတောင်းတောက်မယ်ဆိုတဲ့စိတ်ကူးနဲ့တဲအတွင်းကိုဝင်ခဲ့တယ်တဲအတွင်းကိုရောက်တော့ထမင်းအိုးတည်နေတဲ့အသက်20ဝန်းကျင်ကရှိတဲ့မိန်းကလေးတယောက်ကိုတွေ့ရတယ်တဲကယာယီတဲဖြစ်ပြီးတော့ကနေဖင်းကိုတစ်ဖက်ကချပြီးတော့စင်ထိုးကနောက်ဖက်မှာကာပြီးတော့လုံနေတယ်။အနောက်ဖက်နဲ့ခေါင်းရင်းဘက်ကာပြီးတော့ရှေ့ပိုင်းမှာမကာထားတာကြောင့်ညာရည်တည်းမဟုတ်ဘူး။နေခင်းမှာကိုင်းလာဆောင်တဲ့တိဖြစ်ကြောင်မှန်းဆမိတယ်။ကိုင်းဆိုင်တဲ့ယာတိမို့လို့တင်းနဲ့နေစင်းစင်းဆူဆူပြောင်းဖျဲစေးရကြီးငရုတ်မြေပဲဆိုင်ခင်းနေနဲ့ပြည့်နှံ့နေတယ်။ခလေးမထမင်းချက်နေရလား။အဘကနေဘူးလို့15မိနစ်လောက်ခဏထိုင်မယ်။ဟုတ်ကဲ့ထိုင်မှာပါပါဘေးမှာတောက်ရိုးရှိတယ်အဘတော့ပါရင်းနှွေးချမ်းလည်းရှိတယ်ဆော့ဆော့ကားမှရင်းနှွေးဆိုလို့လက်ဖက်ချောက်ခတ်ထားတာတမိထမင်းဦးကစူကန်နေနေလို့ခွန့်လို့ပေးပါရပါတယ်ကွယ်လှုပ်ဆရာရှိတာလှုပ်ပါဆရာကြီးကကလေးမကိုအခုကိုင်းထဲမှာဘာပင်နေစိုက်ထားလဲတမိတို့ကတော့မြေပဲနဲ့အေကရဲ့ဆေးရကြီးတေကငရုတ်သုံးအေကနဲ့ခရမ်းကျင်တေကစိုက်ထားတယ်အဲ့ချိန်မှာအသက်30ခန့်ရှိတဲ့လူလက်ပိုင်းတယောက်ရေထမ်းပုံနှစ်ပုံနဲ့ရေထမ်းမိဝင်လာတာတွေ့ရတယ်။ဆရာကြီးကအဲ့လူကိုတေချာစိုက်ကြည့်မိတယ်လို့အဲ့လူကလည်းဆရာကြီးကိုမြင်တာနဲ့မျက်နှာပြတ်သွားပြီးတော့ခေါင်းငုံငုံထားတယ်။အကိုကြီးအခုငရုတ်ပင်နဲ့ရေလောင်းပြီလားပြီးရင်နားတော့လေရတယ်။နွားတွေလန်ထားတာနေပူးနေပြီးသွားဆွဲလိုက်ဦးမယ်။အဲ့လူကစကားကိုတူတူတုတ်ပြောပြီးတော့ထွက်သွားတယ်။အဘထိုင်အောင်တော့တမိထင်းလို့ငှက်လိုက်ဦးမယ်။
อีหลุลุลุอบ้าเลยอหมอเปลี่ยนตัวเราเมเอ๊ะดีลุงไงกูจี้อ่ะดาปอมมันไม่เข้าปูลุแล้วมันผิดไหนมูพ่อกังวินปูเนี่ยพี่อ่ะเมงาไม่จี้อูเมอะลุเสกูวินเนาะเสียจี้กะแม่งคลิ้งไงกูทาเนคลิ้งมาซอซอกะลุงไงเนี่ยกะคลิ้งมาบาดอเลยจะมาเหยกูจี้ซอมมาบาผิดลุแลบะบามันผิดบ่าวตุมา ตัวเนี่ยตมีรู้กะวันเวลามองหน้ามาเอเย็นละมองหน้ามาเอเย็นมาถ้าสมบ้าไม่เมตมีรู้กะมองหน้ามาเอเย็นสุดรอตัวเนี่ยโจจะมันทำยังอากงเซนตีมาบอกเขาละเขาเกตีบาร์เลยบ้าบ้าไม่เอาพี่รู้เลยบ้ามาไม่พี่บ่าวดูมาอาบ้ากะตัวก็เสียงสามีเลยวะดูมาอากงมาเจ้ามาพี่ได้ยอกะก็ตะคู่ไม่พี่ผู้ละบ้ายอกะมาโร ไม่ผิดผู้บ่าวรู้ไม่ยอกาตะกูรอผิดผู้มาเว้ยยอกาจีดังไงเราชิดาบ่เลยตะมีเตชาเปลี่ยนเส้นหน้าจีบ่าวบ่ายอกามะจีจีเจเจผิดผู้เลยรู้ไหมยอกาผิดอะไรมาเลยทำไมแม่ตะมีมันไม่ตะมีอะไรเอ้ยอย่าเลยเลยเด็ดทีอะกูจียอกามาผิดอะกูลาไว้มาเข้าไปเนี่ยลงไงเด็ดตะนี่นั่นเนี่ยด้วยมาผิดแค่ผู้ละ มาพี่พูดเราเทน่าไปทำไมซาเราก็อัดดูดูซาจ้าล่ะแต่ไม่รู้มองหน้ามากะโมลิงอ่ะโมโจเลดี้ลาบีร์อ่ะสร้างตัวมองนู่นนี่ล่ะเราเสียชีวิตได้แล้วเด้แม้สัญญาสาโก้ใช้เปลือกซาบีร์อ่ะยันนี่เอ็มยังไอ้จ้าตุ้มมาไอ้หน้าชีเด้ข้าได้ส่วนอ่ะชาวมาบ้านไล่ล่ะซัสเรลล์ก็คลิมามาเทนเนาะคลิมาเอโก้ทำไมซาเลยก็ ตุลุงอาลุอิสิซาดาเบล่าชีเรเฮเนจันโรซาดาล่าอาซาตากูอาตางงเงเนมาเต็มมาเต็มเนซาตาตาล่าดิสกาจาโรไซเมชิโรพิเดมิงคลิเมนาตะมิวเปียงตัวเลยอะบ้าไม่มาเป้ทูชาดาตรีทามิเออะกูจีอะซาตาดุยเปียงตัวดาอะมันเมป้าจะมารุเนทะเมนตุซาเลกาอะกูจีกาอาลุเนมาอะซาซงเม จะมากระทำไมเช็ดตัวสระที่ทำมีเลยข้าได้แต่เอ็งลงสาบุที่พี่ชายเองอากูที่พี่ก็ชายเลยตัวเดียวเท่ากูสร้างเลี้ยงอาชาวของชาวกูซาลาเฮ้ยโซอาตายจะคว้าปามาซาเลยคลิมาลีกาเสียใจไม่ได้ยังไม่รู้เว้ยเนี่ยแต่มีวิธีมีเปลี่ยนไปเลยอาตายมันจะมีเดนิโซตัวใหญ่สุดเซลก็แข็งอะไรถ้าจะอาตายไหนโซอาตายจะคว้าบ่าวน้องชาจุยอะไรเก๋ ทีแล้วสุขคลีมาเส้นทางเราอย่างไหนมิเทเน่ไอ้ลูกสาดาวต้องยันละล่ะเปล่าจ่าไปแล้วแค่มันไม่เลยเอ๊ะมันไม่บีอะคุณลูกทำไมเห็นปงสามยาวไม่รอชัดจุ๊ยลาละอันนี้ส่งนั่นนี่เราต้องชิบิเทเน่เอ๊ะท่านเอ๊ะตุ้มมาคลีปันยาวชิเลยคลีกันยาวชิบีอะเจ้ากูจีเนบีอะจีส่งอะคนนั้นเนี่ยอันนี้ส่งอะตรงเนี่ยน้าท่านมันมุ่ยเราบุ เอ้ก็เอ้เก๋เก๋อาบ้าเลยอยู่อะไรก็ต่อยเอาไหมท่านเอ็งเคลมารู้กะก็ต้องอยู่กับเบล่าเฮ้ยบ้าเลยบ้าก็ต้องอยู่กับเบอาบ้าก็ต้องอยู่กับประตูเอ็งก็ต้องมาเลยอาบ้าก็ตาเข็นเนี่ยเอ็มมีโนเอ็งก็ต้องมาอ๋อผู้ลี้ตาเข็นเนี่ยยี่ลี้เอ็มมีโนเอ็งก็ต้องมาละแต่ไม่รู้เอ็งจะส่วนโนนั่นเอ็มไม่ใช่เลยอาบ้าเนี่ยบาดอเลยเอ็มยังอาบ้าเนี่ยยังจีซงทำไม่เลย ยี่ลี่เอ็มยี่อภิกาปีกเรตต้องให้เรากะยูนัสามาส่งตัวเรื่องลูกจ่าเลยตู้เผยส่งลงอารอส่งยาดีเลยที่ว่ากูไม่ยอมด่างานนี้เช้าให้เราชีวิตตู้ชีวาเลยปะนี่เลยเก่าอย่างไรเก๋เก๋เก๋บ้าเลยตัวเราไหมเฮ้ยเก๋ปะยาจะมาตั้มมีสี่ลี่ดูปะกูอยากให้ว่าไหมเอ๋อยากให้กูอยากให้บ้ากามันนับเพียงเพียงมาท่านเอ๋ตั้มมีเงินไหมเนี่ย ตั้มมีกูนั่นไหมกะเปลือกเขาเลยตั้มมีเนี่ยไหมกะความบ่มาอากูดีนั่นไหมกะรอเป้าซาลูกเขาเลยตู้ยังไม่มาหนึ่งไหมกะมาสั่งไปมาอ๋อเอ้กูเอ้กูเก๋อาบ้าตัวไม่กูดีแล้วตียังตัวบีอาบ้าที่เจ้าเนี่ยมีดาคลิมาเอ้กูมาตีเส้นเนาะเขาเก็บบ้าตั้มมีมาเบียวบ้าบุโดยเอ็มยังกะไม่มีพากันยี่เอ้กูดีไม่มีเอ้บ้าดีเนี่ยมาดูยาดา อภิสงฆ์มีกระไรกับเพลูอะคู่เองก็สั่งแม่ไม่ยาวนานาจาววันตานี้จ้าเลย
ဆရာကြီးလည်းဒေါ်အေးမင်းရဲ့အိမ်ကိုရောက်တော့စင်နိုင်ခွဲရှိပြီ။ကိုသားခင်ဘာကြီးစားဖို့အတွက်ဟင်းလေးပါလေးစီစဉ်ဦးမလေး။ဟဲ့အိမ်မှာပါရှိလေရှိတာပဲစားကြတာပေါ့။ငါကသားကြီးငါကြီးမစားဘူးနော်လုံမနေကြနဲ့။အိမ်မှာငပန်းနဲ့မြှင့်ချင်ချက်ထားတယ်။အေးငါဟင်းနဲ့ငပီးရေတို့စရာဆိုတော့ပြီးအခုငါမောလာတယ်မစားသေးဘူး။ဘာကြီးစားမယ်ဆိုပြောနော်အေးအေးပြောမယ်။ဘာကြီးပြန်ရင်ပြုံးတစားအထိလိုက်ဖို့ပဲမယ်။ဘာကြီးကအခုပဲသွားရင်းနဲ့လှည့်ဝင်လာတာလေ။ဆရာကြီးကနှင်းပြီးရောသွားပြီးဝင်ခဲ့ကြအောင်ပြောပြတယ်။ဒါနဲ့ဒီရွာမှာဖုံးဝင်တယ်လို့ရှိတယ်ဆိုတာမသိဘူးလား။ငါတော့ရွာမဝင်ခင်တဲတဲမှာဖုံးဝင်နေတဲ့လူတယောက်ကိုတွေ့ကြရတယ်။ဥဒ္ဒဆန်စကားကြတော့ဒေါ်အေးမင်းတို့လည်းများအာအာတင်နေတယ်ဒီတစ်ခါမြင်ရတဲ့ဖုတ်ကတော့ကြုံဘူးတမရဲမှာအထူးဆန်းဆုံးပဲအိမ်ထောင်တဲ့ကလေးနဲ့လေယာလက်ကိုလည်းလူကောင်းတယောက်လည်းဝင်လုံးနေတယ်တွေ့စားကတော့ဟုတ်မှဟုတ်ပါမလားဆိုပြီးတော့ဇဝေဇဝါဖြစ်နေသေးတာဒါနဲ့ပဲသူနဲ့ဆွေမျိုးသားချင်းတယောက်ကိုမေးမှတကယ်ပဲအံ့ဩကုန်နိုင်အောင်ကြားခဲ့ရတယ်အဲ့ဒီဖုတ်ကောင်ကဘာမှလဲကလေးမနာမည်ကဂွန်းပုံနဲ့သူ့အကူနာမည်ကတော့ပေါ့စားတဲ့ဟင်ဘာကြီးပြောတာပေါက်စာကိုပြောတာလားဟုတ်တယ်သူ့မှာကလေးမြောက်လည်းရှိတယ်ပြောတယ်ပေါက်စာကလူကောင်းမှာပါကြီးသူကမိုးဆိုလဲမိုးလျောက်လဲလုတ်တယ်နှွေဆိုလဲနှွေလျောက်ရာလဲလုတ်တယ်ဖုတ်ဖြစ်နိုင်ပါမလားပါကြီးကျမတို့ကြားဖို့တမရတော့ဖုတ်ဆိုတာအဲ့ရထဲမှာလဲနေပြီးမှထမင်းစားပြီးထစားတာညဘက်လူတွေအိမ်မှာစားစရာတွေခိုးစားတာအဲ့လိုကြားဖို့တယ်ကဲယုံနာမယုံနာဖြစ်နိုင်တာမဖြစ်နိုင်တာထားဟေ့တာခင်သူ့မိမကိုတော့ခေါ်စမ်းငါနည်းနည်းပပမေးကြည့်ဦးမယ်ခဏကြာတော့မဆန်းပွင့်လေဒေါ်အေးမင်းအိမ်ကိုရောက်လာတယ်ကဲဆန်းပွင့်အဲ့ဒါငါအဖေရဲ့အကူကြီးငါရဲ့ဘာကြီးသွားဘာကြီးနာကိုမျိုးကိုနည်းနည်းပပမေးစရာရှိလို့တဲ့မဆန်းပွင့်လေဆရာကြီးရဲ့နေမှာကြောင်ကြောင်နေတော့ထိုင်နေဘာကြီးကျမကိုခေါ်တဲ့အကြောင်းကိစ္စကိုသိပြစေဒီလိုကလေးမရဲ့ခင်မောင်မောင်ပေါ့စားကယောဂဝေဒနာရှိခဲ့တာဖျားရနာတာအဲ့ရပေါ်မှာလဲတာတိခိုက်မိတာတခုရှိခဲ့လားမဆန်းဖို့လဲစဉ်းစားတယ်တခါမှဖျားရနာတာမရှိဘူးပါကြီးမှတ်မှတ်ရရကိုမရှိတာအဲ့ရပေါ်လဲတယ်ဆိုတာလည်းမရှိဘူးတေချာစဉ်းစားပါအောင်တို့မရဲ့သူတော်လဲတော်တဲ့ခါကြောက်လန့်ပြီးတော့ထိတ်လန့်မိတာမျိုးတွေတိခိုက်မိတာမျိုးတွေကောရှိလားလက်ပြလွတ်မတက်ဖြစ်တာမျိုးတွေဩတတိယပြီပါကြီးလွန်ခဲ့တဲ့3နှစ်လောက်ကအငယ်ဆုံးကောင်ကိုဝင်ရင်းတဲ့အချိန်အုံးကြီးတောက်ချင်တဲ့ပြောမိတာနဲ့အမေတို့ခြံကအမြင့်15ပြီလောက်ရှိတဲ့အုံးမင်းကိုတောက်တက်တာအုံးမင်းမော်ကကြတာအုံးငနဲ့မြည်ရန်ကြလို့ကျမပါကြီးကိုတော့တတိမြပဲနဲ့သူ့စီပြေးသွားတာသူကဖုတ်ဖက်ခါထပြီးတော့ငါဘာမှဖြစ်ဘူးမစိုးရိမ်နဲ့လို့ပြောတယ်ကိုရီလက်တွေနာလားခြေထောက်နဲ့လက်တစ်ခုများထိခတ်ကြလာမိတော့ဘာမှမဖြစ်ဘူးတဲ့ကျမလည်းဒီလောက်အတန်ကြီးမိတာဘာမှဖြစ်တော့အံ့ဩလို့တွေ့တယ်မလို့ကိုတပြတ်မိတယ်အေးအဘသိကျင်တာလေဒီလိုဖြစ်တာပဲအဘနေဘူးလို့တူမကြီးတို့တဲမှာခဏဝင်လာတာဂုံးပုံဆိုလားထမင်းချက်နေတဲ့မင်းကြီးနဲ့စကားပြောနေတော့မှမောင်ပေါ့ဆောက်ကိုမြင်လိုက်တယ်အဘသူ့ကိုမြင်တော့တေချာကြည့်မိတယ်အဲ့လူငယ်ကသူ့ရဲ့ခန္ဓာကိုယ်မှာဝင်နေတဲ့ဖုတ်တကောင်တကောင်မှန်းသိလိုက်ရတယ်ဒီစကားကြတာနဲ့မဆန်ပွင့်ကငုံမလို့မျက်နှာနဲ့တကူလုံးတနုံကြီးဖြစ်လာတယ်။ဒါဆိုကျမတို့ဘယ်လိုလုပ်ကြမလဲပါကြီး။ဒီဖုတ်ကိုထွက်အောင်လုပ်နိုင်ရင်လုပ်ပေးပါ။ကျမသူ့ကိုကြောက်တယ်။တခုသိကျင်နေတဲ့တငယ်မဒီတငယ်ကအစားတောက်ကရောဘယ်လိုရှိလဲ။ဟုတ်တယ်ပါကြီး။အစားတောက်အရန်ကျန်တာသိတာလားတဲ့။အုံးမေမော်ကကြာပြီးတဲ့နောက်ပိုင်းတခါစားရင်စံလေးလုံးလောက်စားတယ်။အသားဟင်းမပိုင်မစားဘူးအဲ့ဒါကိုတအိမ်လုံးကအံ့ဩနေတာသူ့ကိုဖုံမှန်မရိပ်မိကြတာကလူကောင်းတယောက်လိုတွားလာနေထိုင်လောက်ကငိုင်းလို့ပဲဟင်းရှေ့တုန်းကရွာတွေမှာအင်္ဂလိပ်အုပ်ဆိုးစားတုန်းကဖုံးဝင်တဲ့လူတယောက်ရွာလူကြီးလောက်ပြီးတော့အုပ်ချုပ်ခဲ့တာရှိခဲ့ဘူးတယ်အဲ့ဒီဖုံးတကြီးလေရဲရဲရွာကြီးတကိုးတမရံကိုကာကွယ်ပေးပြီးတော့လူကောင်းနေလို့ပဲစီမံအုပ်ချုပ်နေကြတာသူမိသားစုတော့မသိဘူးလေအခုမောင်ပေါ့စားလဲ
ไอ้หลุพ่อมิวซาเบอตาซาจูบิรอไอ้หย่าบ่อเล่แมนี่รอบดูมาเต็งงามะกินมะผิดหูถ้าซอบาจีจิม้าหยอกจาขะนากัวกั่นเนียพ่อโกแหน่ทุบไปไหนล่ะเอบาจีก็เนริกาแห่บิรอเสิกกูเนราอะหม่องปิยอกะมันนะมะเลตุตาบิเรอะคูหลุพ่อเวนนากูเลทุบไปไหนเนดาบิเมตะเงินมาซินซาอูหนออะคูไดหนีโลเลยะเรตูเลตูโลตูโลทุกข์ขณะกูก็มาขวามะชิงหนีโลยะดิเรตะเกลุทุกข์ขณะกูมาซ้วยนี่เดพ่อกูทุบไล่ยิงลูกขณะมาเนี่ยชีลามะต้วยกะซ้าตองนี่ล่ะซอรอตู้กูหนีทุบไล่ยิงเจ๊เนี่ยลูกขณะกูก็ลูกกองอภิจังเก้บ่ซอราอะขุ่นยินเน่เดอะต่ําแม่ขณะผิดหน่อยมะเรจม้าโดเลยตู้มาพ่อวินเน่มันตีถามมารอบะโลมะอตุตุมะเอ้วนะวูพ่อถั่วตวองน้องกูตาไปบาเสียจีตู้อัตชิชิอัตแม่แม่จม้าจีเน่ปาเรไอ้สกาจาเรคาเสียจีก็เสิกมะกองผิดตวาเรคลีมาเตชาซินาเนาะตู้กออสาจ้วยพี่รอค้านเสิกทาเมซอยิงตู้ดีไดซับพี่ชิเนมาเวลูกองไดแม่ลีพ่อถั่วตวายเนาะคลีมาเอเคมะมาอัตชิเนเดยซอยิงเสียจีก็โยกะมันเนมะเก็งเก็งชิยิงเปียงกูตาไปเมดาใบเม3เนลอลูกอหมี่ตวยเนยิงพ่อกองกาညံပန်ထားလို့ဖုတ်ထွက်သွားရင်အသက်ရှင်နေမှရှင်ပါပြန်ကောင်းလာမယ်လို့တော့အာမမခံနိုင်ဘူးကျမလည်းဘလို့မှမပြောတတ်တော့ဘူးအဲ့ချိန်ဒေါ်အေးမီအိမ်ကိုပေါ့စားရဲ့မိဘတွေရောက်လာတယ်မိဘတွေရဲ့သဘောထားကိုလည်းဆရာကြီးကမေးတယ်သူ့ကံနဲ့သူ့အတိုင်းသာရှိပါသည်ဆရာကြီးကျမတို့တို့ငင်းညာပြီးတော့ဖုတ်ကိုသာထုတ်ပေးပါဆရာကြီးဖြစ်သည်မသူ့ကံကျမတို့ကလည်းဝယ်မှတ်ယူပါမယ်။ကဲကဲကဲ။ကံကိုပဲပုံချတော့မှာပဲ။ကံရှိသေးရင်တော့မောင်ပေါ့စာအသက်ရှင်မှာပါ။ပြောပြီးတော့လက်အထက်ကမိုင်းငန်ဆက်ကိုတစ်ချက်ကိုယူတယ်။မိုင်းငန်ဆက်ကိုပေါ်မှာအင်းကိုခြာရေးတယ်။ကဲကလေးမဒီအင်းကိုသူ့အိတ်တဲ့ခေါင်းရင်ပိုင်းအမြင့်မှာသူ့မသိအောင်ထား။ဟောဒီစိတ်မုံတွေကိုသူ့ရဲ့အိတ်ဟာအောက်မှာသူ့မသိအောင်ဖြူထား။ကလေးမကအကြောင်းကိစ္စတစ်ခုပြပြီးတော့တခြားမှာသွားပြီးပါတိတ်ညာလေးနဲ့ထူကြမှာပါဟုတ်ကဲ့ပါဆရာကြီးဆရာကြီးမှလည်းတိုင်လောက်ပါမယ်အိမ်တို့အိမ်သားတွေကတော့ခါတိုင်းလိုပြောဆိုဆက်ဆံပြီးတော့မူမပြအောင်နေပါတူစားဖို့ချက်ထားပြုတ်ထားတာရှိရင်ခါတိုင်းလိုပဲစားပါစေဟုတ်ကဲ့မူမပြအောင်တိတ်ထားပြီးတော့လောက်ကင်ပါမယ်အသေးချာမှကြားပြီးတာနဲ့ဆရာကြီးကိုနှုတ်ဆက်ပြီးတော့ပြန်သွားကြတယ်ညနေပိုင်းရောက်တော့လေခွင်းထဲကပေါ့စားနေဂုံမုံတို့ပြန်ရောက်လာတယ်ကုန်းမုံကစကားကြီးအများကြီးပြောတယ်လို့ပေါ့ဆာကစကားနဲ့ပဲအိမ်ကိုပြန်ရောက်ပြီးမှကြင်မှာပေါ့ဆာကစနေဖြစ်သူမမြင်လာကြောက်မိခင်ကြီးကမေးတယ်အမေစမ်းပွင့်တော့သားမိရောမမြင်မိပါလားသူ့အမေနေမကောင်းလို့မှားလိုက်တာနဲ့သွားကြတယ်မင်းလာကိုစောင်းမလို့ပဲလေလက်ကြောင်ကလည်းရှိတညတည်းအိပ်ပြီးမနှက်ပြန်လာမှဆိုတော့မင်းလာမစောင်းတော့ပဲနဲ့သူ့တို့သားမိလိုက်သွားတယ်ကဲကဲမင်းထမင်းစားရအောင်လို့ရေးသွားချလိုက်ဦးလေခွင်းထဲမှာချိုးခဲ့ပြီးပြီးဝယ်စားပဲလေတော့မယ်။ဘိုင်းချက်တာလေ။ကြက်တိုင်းချက်တာလေ။အမေထည့်လိုက်လေ။အဝယ်စားလဲအောင်မယ်။အသေးမြေလည်းထည့်ဖို့အတွက်မမေ့နဲ့အောင်တော့။အေးပါ။နင်အစားကြီးမှန်းသိလို့အူဆုံးတဲဆုံးမှာတေချာချမ်းသာတယ်။ခါတိုင်းလေအစားတောင်းခြင်းနဲ့တာဖြစ်သူကိုထည့်ပေးနေကြဖြစ်တာကြောင့်ပေါ့စားအတွက်ထူးဆန်းမဟုတ်ဘူး။သူ့ကိုဘယ်လိုပဲပြောအတိုင်းစားရဖို့ကအဓိကပဲ။တပကံကြီးတပကံဆန်လေးငါးလုံးချက်ကပြောင်းသွားတယ်။ကဲတော်တော့ဟင်းကမင်းညမနဲ့မင်းဖေအတွက်ချမ်းသာတာဒါပဲရှိတော့တယ်။ပေါ့စာလည်းမထားချင်ထားချင်နဲ့ထားပြီးတော့လက်စီတယ်။ခဏနေရင်တိတ်ငုတ်တယ်သွားပြီးတော့နွားတွေကိုကောက်ရုပ်ထည့်ပြလိုက်ဦး။တန်ရှင်းလုတ်ခဲ့ပြီးမှအဲ့ချင်းအိတ်တော့ပေါ့စာတဲကပြင်ရောက်ကလေးကမျက်နှာမကောင်းစကားလည်းတိတ်မပြောဇနီးတိတ်ကမတွေ့လို့မေးတယ်ပိုင်းချက်လာလေမိတယ်ဒီထက်ပေါ်ပြီးစကားမပြောမိခင်ခိုင်းတဲ့တိုင်နွားတွေကိုအစာထက်ကျူတယ်ပြီးတော့နွားချေကျုံတယ်တပြက်စီလဲတယ်ညာရှိနိုင်တော့သူတို့လင်များအတွက်လုပ်ပေးထားတဲ့ခန်းတွေဝင်ပြီးတော့အိတ်ကဲသူရဲ့အိတ်ရမှာအထက်လန်းဆရာစေးစင်နေရှိတယ်မရှိတယ်ဆိုတာသိလားမသိလားတော့မသိဘူးစကားနဲ့မျက်နှာမကောင်းစွာနဲ့အိတ်ရတဲ့ဝင်ပြီးအိတ်တယ်တကယ်တော့မဆန်းပွင့်တော့တာမီကတခြားရွာကိုသွားလို့အိတ်ချင်မဟုတ်ပဲနဲ့ဘူးတခင်တို့အီမီနိုအိမ်မှာ
เสียจีเอเยี่ยมมาขอวิมีรอลาเอ็งนี่ด่ามันนั่นโมเลนอ่ะป้าสาวเอ็งพักเองอ่ะขันดึงเอาวันจีเลยพ่อกับแม่เองอ่ะป้าสาวขันอากูก็ทัดตัวเลยไม่ได้บุกากันเสียป้าสาวเอ็งตั้งแม่ขันอากูดีกว่าด่าเอี่ยมมาปั่นหลังนี่ท่านเนี่ยจะสิ่งนี้กันเลยป้าสาวเอ็งพักเองอ่ะเอ็งน่ารีกูโจจังเปียบด่าเนี่ยอ๋อเห็นกูด่าเนี่ยก็เนี่ยเอ็งจะมาสิ่งเดียวมาสั่งปุ่นดูจ้าเลยอะไร เสียจีกูเป้าสาวสาวหน้าบีเดเอ็งเลยตุยเอ็งกันอาทิตย์แล้วไปปาร์กูใส่เนื้อผีบ้าพ่อขันอากูก็ทัดตัวเราเข้ามาเลยอาลุยเอ็งใส่เดมาเชียนตัวเลยก็คลีมาเอ็งอบียนพ่อทัดตัวเลยด้วยเตวิดาขันอากูก็ชอบแกวิจังเงี้ยมาเช่นเช่นแม่ตะจูขันเลยบ้ามาสั่งปุ่งอ่ะขันรีบกูขอไปเอ็งอบียนตัวเลยเสียจีเปลือยใจพ่อทัดตัวไปจังเงี้ยเลยเป้าสาวขันอากูก็ มันนี่ก็ตุกี้อะไรพี่พี่พี่ก็ขนาดกูพี่ชิมันนี่เป็นเนี่ยอาตัวว่าตีกันกูนี่พี่ไม่มาเช้าแล้วน่าจะรู้ขนาดกูพี่เนี่ยจังเงี้ยเลยพอถ้าตัวเองเป้าหวังนั่นมีรอไอ้ชีวิตชีวิตจังเงี้ยไม่ถึงนาบีเม่ดีลูกพี่มันนี่จริงเนาะตัวอาลงตัวใหญ่ๆก็ทุกสันเนี่ยตัวจงนี่อะไรถ้ากูเสียใจมีอะไรใจจะจำมาทำเวเน่ตีกันยกสองเงี้ยเลยขนาดกูจีกู ที่มาเรื่องนี้จะน่าเต้นสบายเลยเพราะเราการแสดงพิเศษมาบีน่าทางตรงไปสุดมาเลยกูเสนอพี่จะมาฉันดาร์มูจาวาดิขมยา